ສະຫວັດດີຄັບ. ເຮັດຫຍັງຢູ່ຕອນນີ້? ຕ້ອນຮັບໄລ່ ຕ້ອນຮັບໄລ່ຕີນຜີ. ວັນນີ້ທຳລາຍສະກັອດ. ທັບໄລ່ຕີນຜີ ເຮົາຕ້ອງໃຊ້ຕີນຜີໃຫຍ່ເນາະ. ມັນຈະມີທັບຕີນຜີແດ່ ທັບລິມແດ່. ໂອ້ ໂອ້ ໄຫນ ສະຫວັດດີຄັບກ່ອນລູກ. ສະຫວັດດີຄັບກ່ອນເລັວ. ສະຫວັດດີຄັບປ້າລຸງ. ພີ່ເຕດ້ວຍ. ບອກພີ່ເຕສະຫວັດດີຄັບ. ກິນຫຍັງອະລູກ? ອີຫຍັງນີ້? ອະໄລຄັບ? ໂອ້ ຂອງໂປດ ຊັອກໂກແລັດ. ຄືເປັນຕາແຊບແທ້ ໃຫ້ແມ່ກິນດີກວ່າ. ມາ ໃຫ້ແມ່ກິນແດ່. ຂອງໂປດເພິ່ນເດ້ນີ້ ມັກຄືຫຍັງນີ້? ໄຫນໆ ດູຊິ ອະໄລເອີຍ? ກິນອະໄລຄັບ? ເອົາ ກິນ ກິນ ຢ່າໄປສໍ້ອ້າຍເດີ ໃຫ້ອ້າຍທຳງານເດີ ໃຫ້ອ້າຍທຳງານກ່ອນເດີ. ມື້ນີ້ໄດ້ງານລາຍສະກັອດມາທຸກຄົນເອີຍ ນີ້ ລາຍສະກັອດນີ້ບໍ່ໄດ້ຫຍິບດົນແລ້ວເນາະ ຫາກະໄດ້ມາ ເພາະວ່າງານປະຈຳເຮົາມັນບໍ່ມີ ກະເລີຍໄດ້ໄປຮັບງານລາຍສະກັອດຂ້າງນອກມາຫຍິບກ່ອນ ໄດ້ມາຫຼາຍເຕີບນີ້. ຊ່ວງນີ້ໄດ້ງານຫຍັງກະເຮັດໄປກ່ອນເນາະ ເພາະວ່າມັນຢຸດບໍ່ໄດ້ແລ້ວ ຢຸດມາຫຼາຍມື້ແລ້ວທຸກຄົນເອີຍ. ຢຸດມາຫຼາຍມື້ແລ້ວ ຂາດໆເຂີນໆ ງານປະຈຳກະໄດ້ ຕ້ອງໄດ້ລາຍສະກັອດມາເສີມ ໄດ້ໜ້ອຍກະຕ້ອງເຮັດເນາະທຸກຄົນເນາະ. ເພາະວ່າລາຄາມັນຈະຖືກກວ່າງານທີ່ວ່ານິງເຮັດປະຈຳເນາະ ຖືກກວ່າເປັນຫຼາຍເຕີບພຸ້ນເດ້. ອ້າວ ພີ່ເຕ ເປັນໄງລະລູກ? ມັນກະໄດ້ຍັງຮອດ ຫຍິບໄປ ຫຍິບໄປ ເລັ່ງງານຊ່ອຍແມ່ເດ້. ພາກັນຢຸດງານມາຫຼາຍມື້ເຕີບ. ນີ້ບ່ອນນັ້ນ ບ່ອນກີບມັນນີ້ ເຈົ້າລະວັງເດີ ບ່ອນກີບມັນເດີ ເພາະວ່າມັນຢາກຢ້ຳ ເພາະວ່າມັນຮ້ອນ ແຕ່ວ່າເຮົາຄ່ອຍໆ ຄ່ອຍໆ ຫຍິບໄປ. ຫຍິບໄປລູກ. ມາເບິ່ງພໍ່ບ້ານກ່ອນ ພໍ່ບ້ານເຮັດຫຍັງນີ້? ເຮັດຫຍັງພໍ່ບ້ານ? ໂອ້ຍ ຕັດງານແລ້ວນະ ຕັດໄປຊິໄດ້. ອັນນີ້ກະຈະເປັນເຊຍເນາະທຸກຄົນເນາະ ເຊຍແຂນຈ້າ ເຊຍແຂນ ເຊຍແຂນຈ້າ. ງານແຂນຍາວມັນກະຕ້ອງມີເຊຍແຂນ ເຊຍນ້ອຍ ເຊຍໃຫຍ່. ຕັດເຊຍແຂນກ່ອນ ໃຫ້ພໍ່ບ້ານເພິ່ນຕັດ ນິງກະຊິເອົາໄປລີດເນາະ. ກິນໝົດແຫຼະ ຮະ ໝົດແລ້ວນີ້ ໝົດແລ້ວລູກ ໝົດແລ້ວກະຢາກໄດ້ອີກເລີຍນີ້ ໝົດແລ້ວ ໝົດເລີຍ ມັນໝົດແລ້ວລູກ. ບໍ່ໄປ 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 ຍ່າງໂປ້ຢູ່ຫັ້ນ. ຈັກໜ້ອຍກະແອບພີ່ແລ້ວ ໃຫ້ພີ່ພາໄປຫຼິ້ນແລ້ວຈັກໜ້ອຍ. ເລີ່ມແລ້ວຈັກໜ້ອຍນີ້ ຊິໄປໃສ? ຢາກໃຫ້ແຕ່ອ້າຍພາໄປ. ໂອ້ ຊິໄປໃສ? ອ້າຍກະຢາກຫຍິບງານແດ່ ຢາກເອົານ້ອງແດ່ ອ້າຍກະໄດ້. ເວລາໃດນ້ອງຫຼິ້ນຢູ່ເພິ່ນກະຫຍິບງານເນາະ ເວລາໃດນ້ອງສໍ້ກະໃຫ້ເພິ່ນພານ້ອງໄປຫຼິ້ນ ຊ່ອຍກັນຊ່ວງນີ້ ຂັດສົນ ຊ່ວງຂັດສົນ ຊ່ວງບໍ່ມີງານ ບັດມີງານກະຊ່ອຍກັນຫຍິບ ຊ່ອຍກັນເຮັດ. ໄດ້ມາຫຼາຍໂຕເຕີບເດ້ນີ້ ອັນນີ້ຫໍ່ໄລ່ຢູ່ນີ້ເນາະ ດຶງອອກມາ. ກິນເລີຍ ມາລູກມາ. ມີ FC ເພິ່ນຖາມມາວ່າ ລູກຊາຍບໍ່ໄດ້ກັບໄປຮຽນບໍ່? ລູກຊາຍເພິ່ນບໍ່ໄດ້ຮຽນແລ້ວເດີຈ້າເດີ ນິງກະຊິມາຕອບຢູ່ໃນຄລິບນີ້ເນາະ ມາຊ່ອຍນິງເອົານ້ອງ ແລ້ວກະມາຊ່ອຍທຳງານເນາະ ເພາະວ່າມັນຈຳເປັນຫັ້ນນະ ຈຳເປັນແຮງອີ່ຫຼີ ກະເລີຍຢຸດຮຽນກ່ອນເນາະ. ນ້ອງອາຍຸ 15 ປີ ຮຽນຈົບ ມ.3 ຈົບ ມ.3 ແລ້ວກໍມາຢູ່ກັບແມ່ກັບພໍ່ ມາຊ່ອຍລ້ຽງນ້ອງ. ຢຸດການຮຽນແລ້ວເດີ ນ້ອງເຕກໍໄດ້ ກໍຊິໄດ້ມາຊ່ອຍພໍ່ກັບແມ່ນີ້ແຫຼະ ຫາເງິນເນາະ. ທາງບ້ານນິງນະ ຖ້າຮຽນ ຮຽນໄປກໍຈົບ ຈົບໄປກໍໄດ້ພາກັນມາກຸງເທບຄືເກົ່າທຸກຄົນເອີຍ. ນິງກໍເລີຍໃຫ້ນ້ອງຮຽນຮອດ ມ.3 ແລ້ວກໍໃຫ້ມາຢູ່ນຳເນາະ ເພາະວ່າທາງບ້ານກໍເພິ່ນບໍ່ມີໃຜຢູ່ຫັ້ນນະ ທາງບ້ານກໍບໍ່ມີໃຜຢູ່ນຳເພິ່ນ ກໍເລີຍໄດ້ຈຳເປັນໄດ້ເອົາມາຢູ່ນຳ. ເພາະວ່າເກືອບທຸກຄົນນັ້ນແຫຼະທຸກຄົນເອີຍ ຮຽນຈົບ ມ.6 ມ.7 ກໍໄດ້ມາທຳງານຢູ່ໄທ ເຫັນຫຼາຍແຫຼະເນາະ. ສ່ວນໜ້ອຍຊິໄດ້ໄປຮຽນຕໍ່ຢູ່ຫັ້ນຢູ່ນີ້ເນາະ ອີກຢ່າງທຶນເຮົາກໍບໍ່ມີແດ່ຫັ້ນນະ ຖ້າບໍ່ມີທຶນຫຼາຍອີ່ຫຼີກໍບໍ່ໄດ້ໄປຮຽນຕໍ່ດອກ. ຮຽນຕໍ່ມາແລ້ວກໍບໍ່ມີວຽກເຮັດເນາະ ກໍເລີຍຕັດສິນໃຈໃຫ້ນ້ອງເພິ່ນມາຢູ່ໄທນຳຊະ. ນີ້ຫາລາຍແລ້ວ ນີ້ຫາລາຍແລ້ວນີ້. ສະຫວັດດີຄັບກ່ອນ ໃຫ້ພີ່ພາໄປນີ້ ສະຫວັດດີຄັບກ່ອນເລັວ. ໄດ້ເປີດປະຕູແລ້ວ ເປີດປະຕູແລ້ວ. ຊິໄປໃສ? ຮະ? ຢາກໄປໃສ? ເປີດອອກມາ. ຢ້ານຜີຕາໂບຢູ່ຫັ້ນ. ບໍ່ມີ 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 ບໍ່ມີ. ນີ້ນິງກໍຊິລີດປົກນີ້ເນາະ ລີດປົກແລ້ວກໍໃຫ້ພີ່ເຕເພິ່ນທັບໄລ່ໄປ ແລ້ວກະໃຫ້ພໍ່ເພິ່ນຕັດເຊຍມາ ແລ້ວນິງກໍຊິມາລີດ ເພາະວ່າງານລີດນີ້ຫຼາຍໆ ທຸກຄົນເອີຍ. ງານລີດນີ້ ຊ້ຳຊິລີດແລ້ວກໍບໍ່ງ່າຍເນາະ. ຊິໄປໃສ? ບອກແມ່ກ່ອນ ໄປໃສ? ຈັ່ງຊີ້ແຫຼະນີ້ ອ້າຍບໍ່ມາ ນິງກໍແຮ່ງບໍ່ໄດ້ເຮັດງານ. ໄປປິດຈັກລະ ປິດຈັກອ້າຍລະ. ມັນບໍ່ໄດ້ແດດເດ້ເນາະ ຢູ່ຂ້າງຫຼັງເນາະ. ຝົນຕົກບໍ? ອຸ້ຍ ຝົນຕົກລູກ ຝົນ ຝົນຕົກ ມັນຍັງໄມ່ເຊົາດອກ ມັນຍັງໄມ່ເຊົາ. ພີ່ເຕ້ວ່າຝົນຕົກ ມັນຍັງໄມ່ເຊົາ ຝົນເຊົາກ່ອນ. ຈັກໜ້ອຍຈັ່ງຊິໃຫ້ອ້າຍເພິ່ນພາລົງໄປຊື້ຂະໜົມກ່ອນ ຊື້ນົມກ່ອນເນາະ ໃຫ້ລົງໄປຍ່າງເລັກໆນ້ອຍໆ ເພິ່ນກໍຈັ່ງຊິຫາຍເດ້ນີ້. ຄັນບໍ່ລົງໄປເລີຍນີ້ກໍຂ້ຽວຢູ່ຈັ່ງຊີ້ແຫຼະນີ້ ຕື່ນມາ. ໄປ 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 ໃສ່ລອງເທົ້າກ່ອນ ໃສ່ລອງເທົ້າແລ້ວ. ສະຫວັດດີຄັບ ບາຍບາຍ ບາຍບາຍ. ບໍ່ປິດ ບໍ່ປິດ ໄປເລີຍ. ຢ່າສໍ້ອ້າຍເດີ ລົງໄປຫັ້ນເດີ ໃຫ້ອ້າຍພາຍ່າງຫຼິ້ນໜ້ອຍໜຶ່ງເດີ. ບາຍບາຍ ໄປແລ້ວ.